Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་རིང་གཟའ་ཉི་མ་སྐྱོད་ད་རེས་སྔ་ཏོག་ག་ལངས་སེ་དེ་ནས་མཆོད་མེ་ཡོན་ཆབ་ཕུལ་ལེ་ཁ་འདོན་དགེ་སྦྱོར་རེ་འདི་ཟུག་གི་ཟ་ཡིག་ཅོས་སེ་ན་འདི་ཀ་འདུག་སེ་དལ་བ་ད་ཨིན་ཊར་ནེཊ་རི་ཀ་ཞིག་ལྷོང་ཡིན་འདུག་པ། མ་ན་བན་ཆི་ཡ་ཁེན་ན་པདྨ་བཀའ་ཐང་གི་བིང་སོང་ངེ་ན་ལེ། སྔན་ལ་ཞུས་མཁན་ནང་བཞིན་ལ་པདྨ་བཀའ་ཐང་ཁེན་ན་ང་མ་ཆུང་ན་ཕར་ལ་མ་མང་པོ་རོགས་ཅ་སི་ཉམས་མྱོང་ཡོད། ལེའུ་108བཞུགས་ས་རུང་ལེའུ་108པོ་གང་མ་རུང་108ཙོགས་མ་བདེ་མོ་རུང་། ད་ཀུ་ལེ་ཡ་ལོག་ན་སིལ་ན་ཧ་གོ་བཅུག་སེ་མ་བདེ་མོ་བཞུགས་ས་ནོག་པ། ཡོད་པ་དེ་ན་ང་ཁེན་ན་སངས་རྒྱས་ཤཱཀྱ་ཐུབ་པ་དེ་ནས་ནང་ཁོང་ཡང་ཞབས་ཕྱི་ད་ང་དང་དེ་སྐོར་ལ་རུང་ཞིག་མ་བདེ་མོ་ཨི་པདྨ་བཀའ་ཐང་ཡིན་ན་བཞུགས་འདུག་ཡིན་ན་ལེ། དེ་རུང་སྤོ་ལ་སིལ་པ་ང་རང་བསམ་པའི་འཁོར་བ་མ་ན་ད། ང་རང་ཡིན་ནང་སྔ་མོ་ན་ལ་སྔ་ཏོག་མགྱོགས་ས་རིག་ལངས་སེ་ཁ་ལག་པ་ལག་འཁྲུས་སེ་མཆོད་མེ་ཡོན་ཆབ་རེ་འདི་ཟུག་རེ་ཕུལ་ལེ་སྤོ་རེ་བཏུགས་སེ་དེ་ནས་སྐྱབས་འགྲོ་སེམས་བསྐྱེད་བཏང་སེ་དེ་ནས་ཁ་འདོན་དགེ་སྦྱོར་དེ་མང་ཉུང་རེ་བཅོ་ནོག་ད་མ་ན། དེ་ཚོ་ལ་ཚང་མ་སང་ང་དང་སྔ་ཏོག་བ་བཞེངས་སེ་ཁ་ལག་འཁྲུས་སེ་མཆོད་མེ་ཡོན་ཆབ་རེ་ཕུལ་ལེ་ཁ་འདོན་དགེ་སྦྱོར་དེ་མ་ན་ཚང་མ་སང་མཛད་ད་ནོག། སུ་དཔེ་ཆ་སིལ་ལ་མཛད་ད་ནོག། སུ་ང་དང་ལྷོ་ན་ཟུམ་སེ་ཡོད་མཁན་ནི་ཁ་འདོན་དགེ་སྦྱོར་མཛད་ད་ནོག། ཡིན་ན་ཁ་འདོན་དགེ་སྦྱོར་པོ་ཁེན་ན་ང་དང་མ་ན་རྒྱ་ནག་ཟུག་བའི་དུས་རྒྱུན་ནི་ཁོ་རང་ཉི་མའི་འཁོར་ལོའི་ནང་ཁེན་ན་ལ་ཞིག་དེ་སྣ་གཅིག་གཅིག་ཡིན་མཁན་ཡིན་ཙོགས་ཤིག་མིན་ནི། ཅི་ང་དང་ཁ་འདོན་མཛད་མཁན་ནང་དཔེ་ཆ་སིལ་ལ་མཛད་མཁན་པོ་ཞུན་དག་ཅོས་སེ་དེ་ཀ་ཐུགས་བསམ་ས་ལེ་དཔེ་ཆ་སིལ་ཆ་ལྷོག་ཆ་ཡ་གཞན་ན་ཟུམ་སེ་ཡོད་མཁན་ནི་ཁ་འདོན་མཛད་ན་འོ་དེ་ཚིག་ནང་དེ་ཚང་མ་ལ་ཁེན་ན་ཞུན་དག་མཛད་དེ་ཉན་ཐོས་པ་དག་པོ་ང་དང་སོང་སོང་། དེ་ཀ་ཐོས་བསམ་བསམ་པ་ཁེན་ན་མ་མང་པོ་མ་ས་ལ་ཚིག་སི་དོན་དག་ནང་དེ་ཚང་མ་ཐུགས་བསམ་མ་ན་མ་ས་ལ། དེ་ནས་ཚིག་ལ་སེ་ཚིག་ཚང་མའི་ཀ་ཁེན་ན་བསམ་པ་མ་ས་ལ་ཐུགས་བསམ་མ་ས་པ་སང་ན་མ་མང་པོའི་ང་ཏི་རང་རྒྱུད་ལ་ཁེན་ན་དེ་ང་དང་ཁ་འདོན་ཅོ་མཁན་ནི་དེ་ན་ཅི་བསླབ་བྱ་བཟང་པོ་རེ་ཅི་སངས་རྒྱས་སི་གསུངས་སོད། ཅི་བླ་མ་སྐྱེས་བུ་དམ་པ་ཚང་མ་གསུངས་སོད། དེ་སྐོར་ལ་ཁེན་ན་མ་མང་པོའི་ང་དང་ཐོས་པ་ནང་བསམ་ཐོས་པ་ཅོས་སེ་ནོག་པ། བསམ་པ་མ་ན་མང་སེ་མ་བཏང་། བསམ་པ་མ་བཏང་པ་སང་སྒོམ་པ་མ་ན་མེད། མེད་པ་སང་ན་ང་དང་ཁེན་ན་རང་བཞིན་ནི་ཅི་མཛད་ནང་སེམས་སི་ན་ཁེན་ན་འཇག་ཤ། ཡང་སེམས་སི་ན་ཁེན་ན་འགྱུར་བ་ཐེབས་ཤ། ཁ་འདོན་མཛད་ཅས་དགེ་སྦྱོར་ཤི་མཛད་ནང་དོ་མཛད་དེ་མཛད་དེ་ནི་ཁེན་ན་ང་ཏི་སེམས་སི་ན་ཁེན་ན་འགྱུར་བ་ཡོང་དགོས་པ། སེམས་སི་ན་འགྱུར་བ་ཡོང་ན་དེ་ནི་ང་ཏི་ལྟ་བ་ནང་སྤྱོད་པ་ནང་ཅི་ཚང་མའི་ནང་རང་བཞིན་ནི་འགྱུར་བ་ཡོང་ཆ་ཡིན་ནོག་ལེ། ཡིན་ན་ང་དང་ཁེན་ན་ད་ར་ར་ཐར་རོགས་ངོན་སྐྱོད་ཅས་ཁ་ན་ལ་བོ་སློབ་ཟེང་ཆ་ཆ་མིན་ནི་དེ་ཀ་ཅང་བསམ་པའང་མ་ས་བསམ་པ་མ་ས་དེ་ནི་སྒོམ་པའང་མེད། མེད་པ་སང་ན་དུས་རྒྱུན་ནི་རྒྱ་ནག་ཟུག་གི་ལ་ཞིག་ཙོགས་ཤིག་སྐྱོད་དེ་ནང་བཞུགས་སེ་ཡིན་མཁན་ནོག་བསམ་ང་། ཨི་རུང་སྤོ་ཚོ་རེ་པདྨ་བཀའ་ཐང་ཡིན་ན། འོ་དོ་ང་བསམ་པ་ཡོངས་པ་ང་བསམ་ཨི་ཡོ་ངེད་ཅག་ཚང་མ་སྤྱན་ལམ་སྙན་ལམ་མ་ཕུལ་ན་ཟུག་ག་དེ་ཨི་ཡོ་གཟིགས་སེ་ཡང་ཐུགས་བསམ་སལ་ན་ཙ་པིག་འགྱུར་བ་ཐེབས་ཆ་ནོག། འགྱུར་བ་ཐེབས་ན་དེ་ནི་ང་ཏི་སེམས་ལ་འགྱུར་བ་ཡོང་སེ་དེ་རིང་སང་ཐོ་ར་ཐོ་ར་ས་སང་ནང་ནང་སང་ཅེས་ཞག་པ་ཞག་སྐྱེད་ལ་ལོ་པ་ལོ་སྐྱེད་ལ་ང་ཏང་ཀུ་ལེ་ཀུ་ལེ་ཡ་ཁེན་ན་སེམས་སི་ན་ཁེན་ན་ང་ཏང་ཁ་འདོན་ཅོ་མཁན་པོ་ཀ་ན་ཕན་ཐོགས་ཡོང་ཆས། སེམས་སི་ན་འགྱུར་བ་ཡོང་ཆས། འགྱུར་བ་ཡོང་ན་དེ་ནི་ང་ཏི་ཐུགས་བསམ་སི་ན་འགྱུར་བ་ཡོང་ན་དེ་ནི་ང་ཏི་སྤྱོད་པ་ནང་བྱ་བ་ནང་ཅི་ཚང་མའི་ནང་འགྱུར་བ་ཡོང་ཆས། ལུས་ངག་ཡིད་གསུམ་ཀ་ཁེན་ན་འགྱུར་བ་ཐེབས་ན་དེ་ནི་ང་ཏང་རྒྱལ་ལ་སྐྱོད་ཆ་ནོག་ཀུ་ལེ་ཀུ་ལེ་ཡ། བསམ་ཚེ་ང་ངེད་ཅག་སྤྱན་ལམ་སྙན་ལམ་ཕུལ་ལ་ཨི་རུང་སྤོ་ཕུལ་ལེ་ཆ་ལེ། ད་རུང་སྤོ་ཅི་འདུག་ཟེར་ཞུ་ན་ངེད་ན་པདྨ་བཀའ་ཐང་ཡིན་ན་ད་ཚང་མ་ཐུགས་རྒྱུས་ཡིན་ནོག། བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་དེ་ནས་ལོ་མ་མང་པོ་ལོ་30ཟེར་འདུག། 33གྱི་བཞུགས། ཁོང་གི་སྐུ་ཚེ་ན་དེ་ཙམ་ཞིག་ལོ་མང་པོ་ཁེན་ན་དེ་ན་ང་ཏང་ཆར་དུས་ལ་ཆར་པ་བབས་པའི་དུས་ལ་ཁེན་ན་མཉན་ཡོད་ལ་བཞུགས་ཡག་བཞུགས་སེ། མཉན་ཡོད་དག་ས་ང་ཏང་ཤ་ར་བ་སྟི་ཡིན་ཧ་ལེ་ཡུ་པི་ན། སོང་པ། དེ་ནས་སངས་རྒྱས་འོ་དེ་གོ་མ་གོ་མ་ལོ་སངས་རྒྱས་སེ་ད་ལོ་24སངས་རྒྱས་ལ་ཞབས་ཕྱི་ ཞུ་ཁན་ད་དགུང་ལོ་31་ན་དེ་འོ་ལ་ཞབས་ཕྱི་ཞུས་ཀྱག། དགེ་སློང་ལེགས་པའི་སྐར་མ་ཞུ་ཁན་ཅིག་ཡོང་འདུག་ཉེ་རང་ལེ། ཁོང་ཁེ་ན་སངས་རྒྱས་སི་ཞབས་ཕྱི་ཡོང་འདུག། མ་ན་དུས་རྒྱུན་ཅི་ཨ་ཟུག་སངས་རྒྱས་ན་མཉམ་པོ་བཞུགས་ཤག། སངས་རྒྱས་སི་ཞབས་ཕྱི་ཡོང་། ཉེར་ན་ཞུ་རུག་པ་ད་ཡ་ཀོ་ཉེར་ཞུ་རུག། འདི་ཨ་ཟུག་པི་ན་ཏེ་བོ་འདི་ཡ་ཙ། སོང་པ་ལེགས་པའི་སྐར་མ་ཁེ་ན་རིག་པ་ཅན་ཡོད་ཐིག་འདུག་ཉེ་རང་ལེ། སངས་རྒྱས་སི་ཀ་ན་གསུང་ཚང་མ་ཐོས་ཚིན་ཐོས་ཚིན་ཐོས་ཚིན་སོང་པ། མདོ་སྡེ་12་ཁོང་མ་ན་པད་ཁོག་ན་མ་ན་པད་སྦྱང་འདུག་ཉེ་རང་ཨི་ཏུ་ལུས་འདུག་མ་ན་ལེ། ང་ཏང་ར་ཏྲ་དང་ཟེར་ཆ་མེད་ན་ཕྲུ་གུ་ས་འོ་ཙོགས་ལ་པད་མདོ་སྡེ་12་པོ་ཁེ་ན་པད་ར་ཏྲ་དང་ཟེར་མ་ན་པད་ཁོག་ན་ཆུད་པ། དེ་ནས་དེ་མདོ་སྡེ་12་པོ་མེ་ན་ཕི་ལོག་ཆ་ན་ནང་འོག་ལ་ཆ་ན། ཏེ་མེ་ན་བག་ནགས་ཚལ་ལི་ན་ཆ་ན་ཆུ་ཁྱོང་ང་ཆ་ན། སངས་རྒྱས་ལ་ཁེ་ན་གསོལ་ཇ་དོན་ཏང་བཏེག་ན་ཕབ་ན། སངས་རྒྱས་སི་ན་བཟའ་འཁྲུ་བ་ཆ་ན། ཡ་མ་ན་ཅི་ཅོ་ན་མ་ན་གར་ཆ་ན་དེ་མདོ་སྡེ་12་དེ་ཧ་ཁོ་ན་དེ་ཟུམ་ཁན་པོ་མ་ན། ཏ་ར་ར་ཏ་ར་ར་ཏ་ར་ཟེར་ནི་ལོ་བོ་ལོབ་མ་ན། ཁ་ན་ཏོན་ནིན་ཁྱེར་ཆ་ཉེ་རང་ལེ། ཁྱེར་པ་ཅིག། དེ་ནས་ཞག་ཞིག་སངས་རྒྱས་སི་གསུང་མཛད་འདུག་ཉེ་ན། ལེགས་པའི་སྐར་མ་ཙ་པིག་ཉོན་ནང་མོལ་འདུག། འོང་ལེ་ཞུ་ཟེར་པ། ཚིག་ལ་མཁས་པ་མཁས་པ་མ་ཡིན་ཏེ། མི་གཡོ་དོན་ལ་མཁས་ན་མཁས་པ་ཡིན་མོལ་འདུག་ཉེ་ན། ཚིག་ལ་མཁས་པ་དེ་སི་ལ་ཉན་ཆས། ཡ་ལོ་བོ་ལ་བ་བ་ར་མ་ཏུ་རོས་དེ་ཚེར་མ་ཅུ་ཏི་ལོ་མ་ཏུ་བ་ཙོགས་ལ་ལ་བ་བོ་ལ་བ་བ་ཁ་ན་ཟེར་རེ་ཁེ་ན་དེ་བོ་མཁས་པ་མེན། འོ་ཚིག་རེ་རེ་ནང་རེ་རེ་དོན་ཤེས་སེ། དེ་ནས་དེ་དོན་པོ་སྒོམ་སེ། དེ་ནས་ང་ཏི་ལྟ་བ་ནང་སྤྱོད་པ་གཉིས་པའི་ནང་འགྱུར་བྱ་ཡོང་སེ། ང་ཏང་མི་ཚེ་ནང་ཁེ་ན་བྱ་བ་བྱ་སྟངས་བསམ་པ་བསམ་ཚུལ། སྤེ་ར་ཟེར་ཚུལ་འདུག་ཚུལ་བསམ་ཚུལ་ཅི་ལ་ཞིག་ཅོ་ནང་དེ་ཅོ་ཚུལ་བི་ན་དེ་ཆོས་པོ་སིལ་ཁན་པོ་ཧ་གོ་སེ་དེ་ནས་འགྱུར་བྱ་ཐེབས་སེ་ད་ང་སང་དེ་རིང་དེ་རིང་ང་སང་ཐོ་ར་ཐོ་ར་སང་ན་ཙམ་ཞིག་དུས་བུད་ན་དེ་ག་འགྱུར་བྱ་ཐེབས་སེ་མི་སེམས་པ་ངན་པ་ན་བཟང་པོ་ཕྱོགས་ལ་ཆ་ཆ། སྤྱོད་པ་ངན་པ་ཁན་སྤྱོད་པ་བཟང་པོ་ཕྱོགས་ལ་ཆ་ཆ། བྱང་ཆུབ་ཀྱི་སེམས་ཉུང་ཟད་ཡོད་ན་བྱང་ཆུབ་ཀྱི་སེམས་མང་ང་ཆ་ཆ། གཞན་ཕན་བྱང་ཆུབ་ཀྱི་སེམས་ཉུང་བ་ཡོད་ན་མང་ང་ཆ་ཆ། དེ་ནས་ང་ཏི་ཅི་བྱ་བ་ཚང་མ་ཁེ་ན་ཆོས་སི་ཕྱོགས་ལ་མེད་དང་ཉུང་བ་ཡོད་ན་ཆོས་སི་ཕྱོགས་ལ་ཆ་ཆ། ཆོས་ནང་བཞིན་དེ་ནས་ང་ཏང་གདུལ་བྱ་སི་ན་འགྱུར་བྱ་ཐེབས་སེ་སེམས་ལ་འགྱུར་བྱ་ཐེབས་སེ་ང་ཏི་སྤྱོད་པ་ནང་དེ་ཚང་མའི་ནང་འགྱུར་བྱ་ཡོང་ན། དེ་ནས་དེ་བོ་ཁེ་ན་ཕན་ཐོགས་ཡོང་། དེ་མེད་ན་ཚིག་ལ་མཁས་པ་མ་ཡིན། དེ་ལ་མཁས་པ་ཟེར་ར་མ་ནོག། དེ་ཏོ་བོ་ལོ་ལོབ་ཁེ་ན་དེ་མདོ་སྡེ་12་པོ་ཁ་ན་ཏོ་ནས་དོ་ཅང་མཁས་པ་མེན་ནོག། མོ་ནས་སངས་རྒྱས་སི་གསུངས་འདུག། ཚིག་ལ་མཁས་པ་མཁས་པ་མ་ཡིན་ཏེ། མི་གཡོ་དོན་ལ་མཁས་ན་མཁས་པ་ཡིན་གསུངས་སོ། སྐྱབས་དེ་ཚོ་ར་ཅིག་ཁེ་ན་ལེགས་པའི་སྐར་མ་ཁོ་ཁྲོས་འདུག་ཉེ་རང་ལེ། ཁྲོ་འདུག་མ་ན། མ་ན་འགྲིག་ག་མི་འདུག་ད་དེ་བོ་ཁོ་ལེ། མ་ན་མ་འགྲིག་པ་སངས་རྒྱས་ལ་རྒྱ་ནས་ཀ་ལྟ་ལོག་འགྱུར་ཉེ་རང་ལེ། མི་ལོ་24་ཁྱེད་གཡོག་བྱེད་ལོ། ལོ་24་ཁྱེད་རི་གཡོག་པོ་བཅོས། ཡོན་ཏན་ཏིལ་འབྲུ་ཙམ་ཞིག་ངས་མ་མཐོང་། ཁྱེད་རི་ན་ཡོན་ཏན་ཟེར་ན་མ་ན་ཏིལ་འབྲུ་ཙམ་མ་ན་ཤིང་ཏིག་ཙེ་ཡང་མ་ན་མ་ན་ཏིལ་ཏིག་ཙེ་ཡང་མ་ན་ཅང་མི་འདུག་ཅང་ཁ་ཞིག། སངས་རྒྱས་ལ་ལེགས་པའི་སྐར་མ་ཟེར་ནོག། ཁྱེད་ནོ་ལེགས་པའི་སྐར་མ། མི་ལོ་24་ཁྱེད་གཡོག་བྱེད། ལོ་24་ཁྱེད་རི་གཡོག་པོ་བཅོས། ཡོན་ཏན་ཏིལ་འབྲུ་ཙམ་ཞིག་ངས་མ་མཐོང་། ཁྱེད་རི་ན་ཅང་ཡོན་ཏན་ཟེར་ཆ་དེ་ཏིལ་འབྲུ་ཙེ་ཡང་མི་འདུག། རྒྱལ་པོ་ཟས་གཙང་རྒྱལ་ས་མ་ཟིན་པས། རྒྱལ་པོ་ཟས་གཙང་ངི་རྒྱལ་ས་མ་འཛིན་མཁན། རྒྱལ་པོ་ཟས་གཙང་ཁེ་ན་སངས་རྒྱས་སི་ཡབ་རྒྱལ་པོ་ནོག་ཧ་ལ། ང་ཏང་ཀ་པལ་ཝ་སྟི་རྒྱལ་པོ། རྒྱལ་པོ་ཟས་གཙང་ངི་ཁེ་ན་རྒྱལ་པོའི་ས་རྒྱལ་པོའི་ཁྲི་ཟུམ་མ་མ་ཉན་མཁན་ཁྱེད་རང་འདི་འདུག་ཨ་ལེ། གོ་མ་ཆོད་ཀྱི་མི་འཁྱམས་རྐང་འདྲེན་ལ། གོ་མ་ཆོད་ཀྱི་མི་འཁྱམས་རྐང་འདྲེན་ལ། ཁྱེད་རང་གོ་མ་ཆོད་ཐིན་ནོག། རྒྱལ་པོའི་རྒྱལ་ས་ཕངས་སེ་ཡོང་མཁན། མནའ་མ་ཕངས་སེ་ཡོང་མཁན། ཕྲུ་གུ་ཕངས་སེ་ཇང་གལ་ལ་ཤོར་རེ་ཆ་མཁན། རྒྱལ་པོ་ཅོ་གོ་མ་ཆོད་མཁན། རྒྱལ་ས་མ་འཛིན་མཁན་རྒྱལ་པོ་རྒྱལ་ས། ཁྱེད་རང་ང་ཁྲེལ་ལེ་ད་དར་ཟ་འདུག་ཡིན་ན་ལེ་སངས་རྒྱས་ལ་ཁེ་ན་པད་མ་ན། མ་ན་སྐུར་བ་ཞུ་རུ་ག་ལེ། ཆོས་ནི་ང་ཁར་ཉམས་པས་གཡོག་མི་བྱེད། ཆོས་ནི་ང་ཁར་ཉམས་པས་གཡོག་མི་བྱེད་ལོ་མ་ན། ཆོས་ལ་ནི་ཁྱེད་རང་སང་ང་ཁ་ས་སོང་ད་ཁྱེད་རང་དེ་ཟེར་ཁན་པོ་གང་མ་ནི་ང་ཟུམ་སེ་ང་སང་ལྷོ་བ་སྦྱང་སེ་ཁྱེད་ན་ད་ཟེར་ར་ཉན་པ་སང་ན་ཁྱེད་རང་སང་ང་ཁ་ས་སོང་ཟེར། དེ་བས་ཅང་ང་མཐོང་མི་འདུག། ད་རུང་ཁྱེད་རི་གཡོག་པོ་ཅོ་ཆ་སི། དེ་བས་ང་དེ་ན་ཀྱང་ན་ཁྱེད་རི་གཡོག་པོ་མི་ཅོ་ཟེར་འདུག་ཡང་ནི་པད། སངས་རྒྱས་ལ་མ་ན། སངས་རྒྱས་ཁྱེད་ན་མཚན་བཟང་པོ་30་སང་ཡིན་ན་དཔེ་བྱད་བཟང་པོ་80་ཚང་ཁན། འོ་སྡོམ་པ་གང་ཏུར་རྒྱུན། སངས་རྒྱས་སང་ང་ཏང་གཟིགས་སེ་ནོག་པ། སངས་རྒྱས་སི་སྐུ་གར་བཞུགས་ན་རྒྱབ་པ་ལ་འོ་དེ་ཁྱང་སེ་བ་མི་འདུག། དོ་ཙོགས་སི་སངས་རྒྱས་པོ་ལ་ཁྱེད་ན་ལེགས་པའི་སྐར་མ་འོ་དོ་ཙོགས་ལ་པད་རྒོལ་བ་ཞུ་རུ་བ་ལེ་མ་ན། མ་ན། ཁོ་འཁྲབ་འདུག་སངས་རྒྱས་ལ་ལེ། ཡ་འཁྲབ་ཟེར་དེ་ག་ན་ཁོ་ཧྲོ་ལངས་སེ་ཆ་འདུག་ཡ། ཧྲོ་ལངས་སེ་སྐྱོད་པ་དེ་ན་སངས་རྒྱས་མཉན་ཡོད་ན་དེ་ནི་རྡོ་རྗེ་གདན་ལ་ཕེབས་འདུག། དག་ས་ང་ཏང་བཛྲ་ས་ན་ཀུ་ཊི་ཞུ་ཐིག་འདུག་པ། དེ་ཙ་ན་ད་དག་ས་རྡོ་རྗེ་གདན་ནི་ད་གནས་པོ་ལ་དེ་རུ་ཕེབས་སེ། དེ་རུ་ཕེབས་སེ་སངས་རྒྱས་བཞུགས་སེ་ན། དེ་ནས་སངས་རྒྱས་སི་ཀ་ཡེ་ཀ་ཡེ་ཀ་ཡེ། དགེ་སློང་ནང་དགེ་འདུན་ནང་བྱང་ཆུབ་སེམས་དཔའ་ཚང་མ་ཙ་པིག་བསྡུ་ཞིག་ང་ཅི་གཏོང་ཞིག་ཉེ་ཅང་ཚང་མ་བཞུར་དགོས་ཤ་རག་མོ་ལེ། སངས་རྒྱས་སི་དགེ་སློང་ནང་དགེ་འདུན་ཚང་མ་སྒྲ་སལ་བཀའ་སལ་པ་ཚང་མ། དེ་ནས་དེ་ཙམ་ཞིག་དེ་རྡོ་རྗེ་གདན་ལ་བཞུགས་སེ་ཡོད་ཀ་ནས་དགེ་འདུན་ཚང་མ་ཕེབས་སེ་སངས་རྒྱས་ལ་པུས་མོ་ལྷ་ང་ཡ་ས་བཙུགས་སེ་དེ་ནས་ལག་གཉིས་ཐལ་མོ་སྦྱར་ལེ་སངས་རྒྱས་མཁྱེན་ཅི་བཀའ་འདུག་ཅི་གསུང་བ་མཛད་དེ་ཞུས་པ་སང་ན། ལེགས་པའི་སྐར་མ་ཁོ་ནི་ཁྲོས་ན་སོང་། ལེགས་པའི་སྐར་མ་ནི་ཧྲོངས་སེ་སོང་ང་ཕངས་སེ་ན། ཁྱེད་རྣམས་སུ་ཡིས་ང་ཡི་ཉེར་གནས་བྱེད། ཁྱེད་ཅག་ཚང་མའི་ནང་སུ་ག་ཡོད་ལ་ང་ཡ་ཏོ་ཅོ་མཁན་ཅིག་ང་ཡ་ཏོ་གི་དགོས་ཤ་རག། ང་ཡ་ཏོ་ཅོ་མཁན་ཁྱེད་ཅག་ཚང་མ་སུ་བྱོན། ངའི་ཉེར་གནས་སུ་བྱོན། ཞབས་ཕྱི་སུ་བྱོན་ཞུས་པ་སང་ན། ད་དེ་ན་སངས་རྒྱས་ལ་ཞབས་ཕྱི་ཞུ་མཁན་དཀོན་མོ་ཆ་ཆ་ན་ཉེ་རང་ལེ། ཀྱང་དགེ་སློང་ན་དགེ་འདུན་ན་དེ་ཚང་མ་ང་བྱོན་ང་བྱོན་ང་བྱོན་མ་ན་ང་བྱོན་ཞུར་ཉེ་རང་ལེ། པ་སངས་རྒྱས་སི་མོ་འདུག་ཁྱེད་ཅག་ཚང་མ་རྒད་པོ་ན་སོ་སྐྱོད་མཁན་སྐུ་ན་སྐྱོད་མཁན་མང་ཁྱ་ནི་ཨ་ར་ཧ་དགྲ་བཅོམ་པའི་གོ་འཕང་ཐོབ་མཁན། ཁྱེད་ཅག་ཚང་མ་ཁྱེད་ནང་ངའི་ཨ་ཟུག་ཆོས་ཅག་སི་འོས་པའང་མེད་ནོ། ང་ཞུའང་མི་བཅུག་དོ་དོ་ཅག་སང་མེད་ནོ། ཆུང་ཆུང་ཅིག་ཤར་ཤར་ཅིག་ཁྱེད་ནང་ང་ཏང་སུ་ཡོད་ན་ཞབས་ཕྱི་ང་ཆོ་ན་ནི་ཐུགས་རྗེ་ཆེ་མོ་འདུག་སངས་རྒྱས་སི། མོལ་པ་དེ་ན་འོད་སྲུང་ཆེན་པོ། དེ་ནས་དགེ་སློང་པུརྣ། པུརྣ་ཞུ་མཁན་ནི་དགེ་སློང་ཅིག་ཡ། དེ་ནས་པུརྣ་ཉེ་རང་སངས་རྒྱས་སི་གོ་ངེར་ཟ་ད་ཞབས་ཕྱི་ཡོད་སངས་རྒྱས་ལ་ཡོད་པ། དེ་སངས་རྒྱས་དགེ་སློང་པུརྣ་ས་པའི་སྐུ་ན་སྐྱོད་ཡོད་དུས། སངས་རྒྱས་སི་མོ་ད་དགེ་སློང་པུརྣའང་མ་ཞུ། ངེད་ཅག་ཚང་མ་ད་སྐུ་ན་སྐྱོད་མཁན་རྐྱང་ཡིན། ད་ཀུན་དགའ་བོ་རྒྱལ། ཁྱེད་རང་ཀུན་དགའ་བཅོས་ན་ང་ངའི་ཉེར་གནས་བཅོས་ན་ཁྱེད་རང་ཡ་ཏོ་བཅོས་ན་ང་མོ་འདུག་ངས་ཀུན་དགའ་བོ་ཨ་ནན་ད་ཡོད་སོང་། ཨ་ནན་ད་ཁྱེད་ན་སངས་རྒྱས་ཁོང་རི་ཨ་བ་སངས་རྒྱས་སི་ཡབ་བི་ནོའི་ཕྲུ་གུ་ཡིན་ཀྱང་། ཨ་བ་ཆེ་ཆུང་གི་ཨ་ཅོ་ནོ་ཡུག་སེང་ཀུན་དགའ་བོ་ཨ་ནན་ད་ཡུག་ཁན། དེ་ནས་ཀུན་དགའ་བོ་མོ་འདུག་ང་ཞབས་ཕྱི་ཞུན་སངས་རྒྱས་མཁྱེན། ཡིན་ནའང་ང་ན་མཉམ་པོ་ཞལ་གཏམ་གསུམ་མཛད་ན་ང་ཞབས་ཕྱི་ཞུན་ཞུ་ཡིན་ན། ཨེ་ཅི་རུ་ཁྱེད་རི་ཞལ་གཏམ་ཨ་ཟུག་གསུམ་པོ་ཡོད་པ། དང་པོ་ང་ལྟོ་དང་གོས་ནི་རང་ལ་ཟ་བ། ལྟོ་དང་གོས་ནི་རང་ལ་ཟ་བ་དང་། ངས་ཟ་རྒྱུ་ནང་གོན་རྒྱུ་གཉིས་ཀ་ཅང་མི་ཐོག་ཁོ་ང་རང་ག་ཟུག་ཨ་ཟུག་ཅོ་ནང་། ང་རང་གྲ་སྒྲིག་ཅོན་སངས་རྒྱས་མཁྱེན་ཆགས་ས་ཅིག། དེ་ན་ཁྱེད་ན་ངེ་ན་མ་ཨ་ཟུག་མ་འཛམ་ན་ནི། ང་འདི་གང་ཞུ་ཞུ་བ་གནང་བ་གང་ཞུ། ང་ནི་ཞུ་བ་གང་ཞུ་གནང་བ་དང་། ང་ཅི་ཉེ་རང་ཞུ་བ་ཕུལ་ནང་། དེ་བོ་ལ་ཉེ་རང་ཁྱེད་ན་དེ་ཞུ་བ་ནང་བཞིན་ཁྱེད་ན་ཉེ་རང་མཛད་དགོས་ཟེར། གཉིས་པ། གསུམ་པ་ང་མེད་ཤུལ་དུ་ཆོས་མི་གསུང་དང་གསུམ། ང་མེད་ཤུལ་དུ་ཆོས་མི་གསུང་དང་གསུམ། ང་ག་རུ་མེད་ན་དེ་མེད་ཚེ་ཀ་ཡིན་ན་ཆོས་མ་ན་སལ་མི་ཡན་མ་ན། དོན་དག་པོ་སངས་རྒྱས་སི་ཙམ་ཅིག་ཆོས་གསུང་ནང་མེད་ཁ་མེད་ང་ཡོད་དེ་མེད་ནས་གསུང་ལོ་མེད་ལོ་ང་མེད་ཙ་ན། ང་ཡིན་ན་ཙམ་ཅིག་སངས་རྒྱས་སི་གསུང་པོ་ཚང་མ་ཐོས་དགོས་ཟེར་ན། དེ་བོ་ཁྱེད་ན་ཏན་ཏན་ཡིན་ན་དེ་ནས་ཁ་ཆ་མཛད་ན་ང་ཐག་ཆོད་དེ་མ་ན་ཅོང་ཞུགས་སེ་མ་ཞབས་ཕྱི་ཞུ་ཡིན་ན། འོ་ཙོགས་སི་ཀུན་དགའ་བོ་ཁྱེད་ན་སངས་རྒྱས་ལ་དེ་ནས་ འོ་ཙོགས་ཞུ་བ་གསུམ་ཕུལ་འདུག། དང་པོ་ཁེ་ན་ལྟོ་ནང་སྒོར་གཉིས་ཀ་ང་རང་འགྲིག། ང་རང་བན་དུ་བ་ཆོད་ཅང་མི་སྟོ། གཅིག། གཉིས་པ་ཁེ་ན་ང་ཅི་ཞུ་བའི་ཕུལ་ནང་དེ་བོ་ནང་ལོ་སལ་ལོ། དེ་བོ་ངས་ང་ཞུ་བ་ཕུལ་མཁན་ནང་བཞིན་མཛད་ལོ་གཉིས། ང་མེད་ཤུལ་དུ་ཆོས་མི་གསུང་དང་གསུམ། ང་མེད་མཁན་ནི་ཤུལ་ལ་ང་མེད་ཙ་ན་ངའི་ཨེབ་སེན་སི་ན་ཆོས་མ་ན་སལ་ལོ་མེད་ལོ། དོན་དག་པོ་ནམ་སངས་རྒྱས་སི་ཅི་ཆོས་ཤིག་གསུང་བ་མཛད་ནང་དེ་ཆོས་གསུང་ཙ་ན་ང་ཡོད་དགོས་མེད་ཐ་མེད། དེ་ངས་ཉེ་རི་ཀ་ན་ཆོས་ཉན་ཆ་ནང་ཆོས་ཐོས་ཤ་སི་ན་ཁེ་ན་སངས་རྒྱས་ངེ་རང་ཞབས་ཕྱི་ཞུ་ཆ་སི་ཀ་ན་ང་རྡོ་ལ་ཁེ་ན་ཉན་ནི་འོང་མ་དགོས། ཡུས་པ་དེ་རེ་སངས་རྒྱས་སི་དགྱེས་པའི་མཛད་རྣམ་སྟན་ན་མཛད་འདུག། ཞལ་ལ་མཛད་འདུག། ཐིག་རག་ཐིག་རག་ཁྱེད་རང་མི་སྟོ་དེ་སང་ཀ་ང་སྐྱོན་ཐིག་རག་མོ་ལེ། དེ་ནས་ཀུན་དགའ་བོ་ཁེ་ན་སངས་རྒྱས་སི་དཀོན་གཉེར་ཞུ་ན་ངན་སྣ་ཞུ་ན་ཡ་ཞབས་ཕྱི་ཞུ་ན་དེ་ནས་ཁོང་ཞབས་ཕྱི་ཞུ། ཁོང་མཇུག་ཚག་པ་སངས་རྒྱས་ང་ཏང་རྩྭ་མཆོག་གྲོང་བ་དགོངས་པ་མྱ་ངན་ལས་འདས་ཚག་པ་ལོ་21། དེ་ནས་ཀུན་དགའ་བོ་ཁེ་ན་སངས་རྒྱས་ལ་ཞབས་ཕྱི་ཞུ་བ་ལེ། དགེ་སློང་ལེགས་པའི་སྐར་མ་ལོ་24། དེ་ནས་ཀུན་དགའ་བོ་ལོ་21། དེ་ཚག་པ་ཁེ་ན་སངས་རྒྱས་ལོ་30་སོང་བ་ན་ཕར་ལ་ཀུན་དགའ་བོ་ཞབས་ཕྱི་ཞུས་ཀྱག། ཡོད་པ་ལོ་80འི་ནང་ཁེ་ན་སངས་རྒྱས་དགོངས་པ་མྱ་ངན་ལས་རྫོགས་པ་ཁེ་ན་ལེགས་པའི་སྐར་མ་ན་ཀུན་དགའ་བོ་གཉིས་ཀ་ཁེ་ན་སངས་རྒྱས་སི་ཞབས་ཕྱི་ཞུས་ཟིན། ཡོད་པ་སང་ན་དེ་ནས་དེ་ན་ཆབ་སངས་རྒྱས་སི་མོ་ལེ་འགྲིག་འགྲིག་མོ་ལེ་ན་དེ་ནས་ས་སང་དང་པོ་ཁེ་ན་ཨུ་ཚུགས་ཞུ་རུག་ཡིན་ན་ལེ་ཀུན་དགའ་བོ། དེ་ནས་ད་མ་ན་ཀུན་དགའ་བོ་འདི་ལེགས་པའི་སྐར་མ་མ་ཆོ་མེད་པ་ཟེར་ན་སངས་རྒྱས་ཁེ་ན་མ་ན་སངས་རྒྱས་ལ་ཁེ་ན་འདི་ཟུག་རྒོལ་བ་ཞུ་ཆ་ན་དོ་མ་ན་མ་འགྲིག་ཟེར་ན་ད་ལེགས་པའི་སྐར་མ་ཁེ་ན་སྐོར་ལ་ཅི་འདུག་ཆག་ཙ་ཅི་ཆ་ཆ་ནོ་ཁོ་ཞུས་པ་སང་ན། ད་ལེགས་པའི་སྐར་མ་ཁོ་ནི་ཞག་མ་བདུན་ན་ཚེ་དུས་ཆ་ཆ་ནོ་མོ་འདུག་སངས་རྒྱས་སི། ཁོ་ཞག་མ་བདུན་མ་ནི་ཁོ་ཁེ་ན་ད་ཚེ་ལུས་སེ་མི་འདུག་རང་བཞིན་ནི། ཞག་མ་བདུན་ན་ཁོ་ཤི་ཆ་ནོག་ཏིག་པ་རེད། དེ་ནས་ཤི་སེ་ཏིག་ན་ཅི་ཆ་ག་ནས་ཁོ་ཆག་ཚར་ཟེར་པ། ཤི་སེ་ཏིག་ན་ཁོ་མ་ན་མེ་ཏོག་ལྡུམ་རའི་ནང་ཡི་དྭགས་ལྟོ་མི་བཟོད་པའི་ཡི་དྭགས་ཤི་ཡ་སྐྱ་མོ་ལ་ད་འདུག་ཡང་ནས་སངས་རྒྱས་སི། ཟེར་པ་སང་ན་ལེགས་པའི་སྐར་མ་ན་ཁོ་མཛའ་བོ་ཙོགས་ཡོད་དེ་འདུག་པ་དེ་ཀུན་དགའ་བོ་ངེ་ན་ད་ཁོང་འདྲ་འདྲ་མཉམ་མཉམ་དུ་ཙོགས་ཤིག་ཡོད་པིན་ན། ཟེར་པ་ཅིག་ཤུགས་མཛད་དེ་ཀུན་དགའ་བོ་སྐྱོད་དེ་ལེགས་པའི་སྐར་མ་ཡོད་ས་སྐྱོད་འདུག། དེ་ནས་ལེགས་པའི་སྐར་མ་ཟེར་འདུག་པ་ཅི་བ་ཟེར་ཁྱེད་རང་ཀུན་མ་མ་ན་དུ་བ་ཅ་ན་སངས་རྒྱས་ལ་ཁྱེད་ན་ཁྱེད་རང་དེ་ཚོ་རྒོལ་མ་ན་སངས་རྒྱས་ལ་རྒོལ་བ་ཞུ་ཆ་ན། མ་ན་ཆོ་མེད་པ་ཁྱེད་རང་མ་ན་དུ་མ་ན་མ་འགྲིག་པས་པ། ཁོ་མ་གྱོང་པོ་ཙོགས་ཡང་ང་ལོ་དེ་ཚེ་གཡོག་པོ་ཅོས་པིན། མཇུག་པི་ཀ་ང་ཁྱེད་ན་དུ་ཟུག་ཟེར་ཚིག་ལ་མཁས་པ་མཁས་པ་མ་ཡིན་མི་འོ་དོན་ལ་ཁ་ན་མཁས་པ་ཡིན། ཨ་སི་བོ་སངས་རྒྱས་སི་ཅང་མེན་མ་ན། སངས་རྒྱས་ཁོ་རང་ཟེར་མཁན་པོ་གང་མ་ང་ཁྱེད་ན་ཧོ་ན་ཟུམ་སེ་ང་སང་ཟེར་པ་སང་ན་ང་ཚིག་མ་ན། དོ་ལ་ཚིག་སེ་འོ་དོ་ཟེར་ནོ་མ་ན། ཁོ་གྱོང་པོ་ཀྱང་ངེ་ན་ལེ་མ་ན། ད་དོ་མ་ཟེར་ཁྱེད་ནི་སངས་རྒྱས་སི་དེ་དུ་མོ་ལེ་ན། ཁྱེད་རང་ནི་ཞག་མ་བདུན་ཚག་པ་ཅི་གཏོང་ཞིག་ཟ་ཞིག་བསྟན་འདུག་བསྟན་འདུག་མ་འཇུ་བ་ཤི་ཡག་ཟེར་ན། དེ་ཤི་སེ་ཏིག་ན་ནི་ཁྱེད་རང་ནི་མ་ན་མེ་ཏོག་ལྡུམ་རའི་ན་མ་ན། སངས་རྒྱས་མ་ན་ཡི་དྭགས་ཤིག་མ་ན་ལྟོ་མི་བཟོད་པའི་ཡི་དྭགས་ཤི་ཡ་སྐྱག་མོ་ལེ་མོ་ལེ་ན་སངས་རྒྱས་སི་ཟེར་པ་སང་ན། ཧ་འདི་ཟུག་ཟེར་ན། རེས་འགའ་ཁོའི་རྫུན་དེ་བདེན་པར་འདུག། རེས་ན་སྐྱ་མ་ཐོ་ད་ཁོ་ཟེར་མཁན་བོའང་བདེན་པ་ཆ་ཡོད། སངས་རྒྱས་ལ་ཟེར་ནོ། རེས་འགའ་ཁོའི་རྫུན་དེ་བདེན་པར་འདུག། དེ་རྫུན་ཀྱང་བཏང་པ་བཏང་ད། ཡིན་ན་རེས་ན་དེ་རྫུན་བཏང་མཁན་བོའང་འདྲ་འདྲ་ཆ་རུག་པིན་ཅི་པ་ད་ཧ། བསམ་སེ་ན། ང་མ་ན་ཞག་མ་བདུན་མ་ན་ཅང་ཁོ་རང་མ་ཟ་འདུག། སྣ་ཞིག་ཅི་ཡ་ཇ་ག་ཅིག་ཅི་ཡ་འདུག་མ་ན་མ་ན་ཡམ་དོན་ལ་མ་ཆ་ཅི་བ་ཤི་དེ་རེ་ཡ་ཤི་སེ། འོ་ན་ཁོ་ཟེར་འདུག་ཁར་ཇི་མ་འཇུ་ཅི་གཏོང་ཞིག་མ་འཇུ་བ་ཤི་ཡག་རེ་སངས་རྒྱས་སི་མོལ་ན། ང་ཁོ་ཟ་མི་ཟ། ཅང་ཟ་མ་ཟ་ན་ཁོ་འཇུ་མི་འཇུ་ཆ་སི་ཅང་ཨ་ཟུག་ཡོད་མེད་ཀྱག་པ། དེ་སྟིང་ན་ཞག་མ་བདུན་ནི་སྟིང་ན་ཇ་ག་སྣ་ཅིག་ཅིག་ག་འདུག། འགུལ་ལང་མི་འགུལ་མ་ན་ཕེ་ལོའང་མི་ཆ། ཡོང་ན་མི་ཆ་ཤི་ཆ་མ་རོག་ཅི་བ་ཤི་ཁོ། དེ་ལས་ཞག་མ་དྲུག་སོང་སེ་བདུན་མོ་ལ་ཁེ་ན་ང་སོང་སེ་སངས་རྒྱས་ཁོ་རེ་མདུན་ལ་སོང་སེ་ཡ་ལྟོས་སང་ང་འདི་ན་མ་ཤི་ཡ་ཟེར་རེ། ཚང་མའི་ལོག་ལ་ང་སངས་རྒྱས་ཁྲེལ་བ་ཆོན་ང་དང་དང་ཆོན་མ་ན་བ་ན། དེ་དགེ་སློང་ནང་དགེ་འདུན་ནང་དགྲ་བཅོམ་པ་ཚང་མའི་མདུན་ལ། བསམ་འདུག་ཡིན་ན་ཁོ་གྱོང་པོ་མི། རྒྱ་ཟེར་ནང་ ཅི་སེ་ད་ཁྱེད་རང་ཨ་ཟུག་ཅོས་སེ་ཧུ་ཤར་ཅོས་མོལ་ལེ། གུང་རུ་དགའ་བོ་དེ་ཟེར་ན་ཡོང་འདུག་ཉེ་རང་ཡོངས་པ་ཅི་ཨ་སི་ལ་ལེགས་པེས་སྐར་མ་པད་ཞག་མ་དྲུག་མེ་ནེ་མེ་ནེ་ཁོ་རང་ཆུ་མ་འཐུང་པ་མེ་ནེ་ཅང་ཁོ་རང་མ་ཟ་ང་ཅིག་ཅིག་ག་ཏུག་སེ་མེ་ནེ། དེ་འོང་ཞིག་ན་རྒྱལ་ཤོག་དེ་འོང་ཞིག་ན་ཅི་གཏོང་ཞིག་ཤོག་དེ་འདི་ཡ་སྙར་བཏགས་སེ་ཤུག་དེ་འདི་མ་འཇུ་བ་ཤུག་བསམ་སེ་མ་ན་ཟ་སང་མ་ཟ་ཆུའང་མ་འཐུང་ཅང་མ་འཐུང་པ་ང་ཅིག་ཅིག་ཡ་ཞག་མ་དྲུག་འདུག་སེ་ནང་ད་དེ་ན་དྲུག་ཚང་སེ་བདུན་པ་ཡིན་ནོག་པ་ཡ་ལེ་སྔ་ཏོག་ག་ཡ་ང་མ་ཤི། ད་ང་ཐེན་ཅིག་ན་སངས་རྒྱས་ལ་ཁེ་ན་ཁྲེལ་བ་ཆོ་ཆེན་ད་ང་མ་ཤི་ཡ་ལྟོས་སང་འདི་ན། དོན་དག་མེད་གང་ཟེར་འདུག་སངས་རྒྱས་རང་ཟེར་རེ་ང་དེ་ཀིར་དོན་ནང་དེ་ཚང་མའི་ལོག་ལ་ང་ཁྲེལ་བཅུག་ཡིན་ཏེང་དང་ཆ་བཅུག་ཡིན་བསམ་ཟེར། བསམ་ཚེ་བིང་ཀི་མ་ལ་ཁེ་ན་པད་ཁ་མ་ཧྲན་ཏེ་སྐོམ་སེ་རག་མ་ན་མ་ན། ཨ་ཀ་དུས་སག་དེ་སངས་རྒྱས་ལ་ཁྲེལ་བ་ཆོ་ཙ་ན་སྐད་པོ་བུ་ཆ་མི་ན་མ་ན་ཏུ་ཏུ་བང་ཤ་ཅིག་ཆུ་ཐིགས་པེག་ཆུ་མ་ན་ཙ་པིག་ད་འཐུང་ནང་མི་འདྲི་ཡ་བསམ་ཚེ་ཆ་ཀིང་མ་ལ་ཆུ་འཐུང་འདུག་པ་དེ་ཆུ་ཁེ་ན་ཚལ་འདུག་ཁེ་ན་ཚལ་ལེ་ཏོ་མ་འཇུ་བ། ལེགས་པའི་སྐར་མ་ཁེ་ན་ཤི་རུག་ཁེ་ན་ལེ་སངས་རྒྱས་སི་ཚེ་ལུང་བསྟན་ནང་བཞིན་ཁོ་ཤི་རུག་ཤི་པ་ཚང་ན་དེ་ནས་སྟིང་ན་འདི་ཀུན་དགའ་བོ་ནང་སངས་རྒྱས་མེ་ཏོག་ལྡུམ་ར་ངོ་ལ་ཕེབས་པ་ཀུན་དགའ་བོ་མཉམ་པོ་སོང་བ་ཅིག་དེ་ནས་ཨ་སི་ལ་མེ་ཏོག་ལྡུམ་རའི་ནང་པད་ཡི་དྭགས་ཤིག་ལྟོ་མི་བཟོད་པའི་ཡི་དྭགས་མ་ན་དཀྲོག་ཤ་སི་ཡི་དྭགས་ཤིག་སྐྱེ་བ་བླངས་སེ། དེ་ནས་ཡོང་འདུག་མེ་ཏོག་ལྡུམ་རའི་ནང་པད་ལེགས་པའི་སྐར་མ་ལེ། ད་རུང་ཁོ་དེ་ཟུག་གྱོང་པོ་ཡོང་འདུག་པ་ལེགས་པའི་སྐར་མ་ལེ། སངས་རྒྱས་སི་ད་ཁྱེད་རང་ཁེ་ན་ལྷ་སི་རྣམ་པར་སྨིན་པ་ཡོ་ཤར་རེ་ནོག་ཁྱེད་རང་འདི་ཀ་ར་ཐར་ཆ་སི་ལམ་འདི་ཟུག་གང་སྟན་ཡིན་མོལ་ལེ། ཆོས་སུ་བ་མཛད་ཆ་ཆོ་རུག་པ་པད་སངས་རྒྱས་གར་བཞུགས་ནང་དོ་ལ་རྒྱབ་སྟན་འདུག་ད་འོང་དེ་ཡི་དྭགས་པོ་ཉེ་རང་ལེ། མཉམ་པོ་མཉམ་པོ་སངས་རྒྱས་སི་གསུང་མི་ཐོས་ཆ་སི་ཕི་ཡ་ནམ་ཆོག་ན་ཟུ་བ་ཟུ་གུ་བཙུགས་འདུག་ཨ་ལེ། ཡི་དྭགས་ལ་སྐྱེས་ཡང་། སྐྱོད་པ་ས་ན་ང་བསམ་ད་འོ་ན་སངས་རྒྱས་ཤཱཀྱ་ཐུབ་པ་དངོས་སུ་བཞུགས་སེ་ནི་སངས་རྒྱས་སི་གསུང་ཁ་ཏང་ཁ་ཏང་རྣ་བ་ན་ཐོས་སེ་ནི་སང་དོ་ལ་ཐོས་པ་ནང་བསམ་པ་ནང་སྒོམ་པ་མ་བཏང་ན་དེ་ནི་སངས་རྒྱས་སི་ནང་མཉམ་པོ་ལོ་24བཞུགས་སེ་སངས་རྒྱས་སི་མདོ་ཕལ་པོ་12པོ་ཁེ་ན་ལྷོ་ན་སྦྱངས་ཡང་ཏོ་ཆུ་ཤ་ས་གཉིད་ལོག་ས་མལ་ས་ད་མ་ན་ཁར་ཇི་ཟ་ས་བག་ཡིན་ན་ཆ་ས་ཀར་ཆ་ས་ཚང་མ་ཏོ་ནིན་འགྲུལ་ཡང་ཁེ་ན་དེ་ནས་ཁོང་ཚེ་དུས་བྱས་མེ་ཏོག་ལྡུམ་རའི་ཡི་དྭགས་ལ་ཁེ་ན་ང་ཏང་སང་ཁེ་ན་མ་ན་ཅང་བསམ་པ་མ་བཏང་མ་ན་ཚེར་མའི་དེ་ར་མ་སི་ཅུ་ལི་ལོ་མ་ཏུ་བ་ཙོགས་ལ་བ་ཟིན་མ་ན་ས་ཏོག་ན་ཕི་ཏོག་ཁམ་དོན་གྱི་ཡོད་ཆོག་ཁན་ཆོ་སེ་ནོག་པ། དེ་ལ་ཁེ་ན་ལྷོ་ཛ་རེ་ཐོས་པ་བསམ་པ་སྒོམ་པ་ཅོ་སེ་ཁེ་ན་ཚིག་རེ་རེ་ནང་རེ་རེ་ཧ་གོ་སེ་དེ་ཀ་བསམ་པ་བཏང་སེ་སེམས་ལ་འཇགས་ཞུགས་སེ་དེ་ནས་རང་གི་རྒྱུད་ལ་སེམས་སི་ནང་ཁེ་ན་དེའོ་ཐེབས་སེ་འགྱུར་བ་ཁྱོངས་སེ། དེ་ནས་ཀུ་ལེ་ཀུ་ལེ་ཁེ་ན་ང་ཏང་རང་ཡིན་ན་བསམ་ཚུལ་ཡིན་ན་རང་སེམས་ཡིན་ན་འགྱུར་བ་རེ་ཁྱོངས་སེ་ཐེབས་ན་ནི་མ་ཕན་ཐོགས་ཧྲན་ཏེ་སྐྱོ་རེ་ཡིན་ན་བསམ་ཆ། དེ་མ་ནི་ང་ཏང་དེ་ན་ལེགས་པའི་སྐར་མ་ཙོགས་ཤིག་འགྱུར་རེ་ནང་འདུག་སེ་ཡིན་ནོ་ཤི་ནོག་ད་ག་ཟུག་ཤི་ནོག་ང་ཏང་ས་ཕ་ཐུགས་བསམ་ས་ཆ་སེ་སྤེ་རེ་འདུག་ཨ་རེ། ཡོད་པ་ཅིག་ལྟ་བུ་དེ་ལེགས་པའི་སྐར་མའི་ཨ་ཟུག་པོ་ལུང་པོ་དེ་འདུག་ཡིན་ན། དེ་ན་མཉམ་པོ་མཉམ་པོ་ཁེ་ན་དག་ས་ད་ཀུན་དགའ་བོ་བཞུགས་སེ་ནོག་པ། ད་སངས་རྒྱས་སི་ཡི་ནོ་ཞུ་ན་སློབ་མ་ཞུ་ན་ཁོང་ཡི་ཞབས་ཕྱི། ད་ད་རེས་ང་ཞུས་ཁན་ནང་བཞིན་ལ་ཀུན་དགའ་བོ་གོ་མ་འོ་ན་སངས་རྒྱས་སི་ཞབས་ཕྱི་ཅོ་བ་སང་སྔན་ལ་ཁོང་སངས་རྒྱས་སི་ཀ་ན་ཞལ་ཆད་གསུམ་ནེ་ན་མཛད་དེ་ནོག། དོ་ནང་གོ་གཉིས་ཀ་ང་རང་གྲ་སྒྲིག་ཆེན་ང་ཤི་ཞུ་ནང་དེ་ཞུ་ཁན་བོ་ཁེ་ནང་ནང་ལོ་སལ་ལོ། དེ་ན་ང་ཡོད་མེད་ས་ཁེ་ན་ཆོས་གསུང་ལོ་མེད་ལོ་ཟེར་པ། ད་སངས་རྒྱས་སི་ཙམ་ཅིག་གསུངས་ཆོས། དེ་ཆོས་གསུང་ཁན་བོ་གང་མ་ཀུན་དགའ་བོ་ཐོས་སེ་ཡོད་ཀྱག་ཞུ་རུ་བ་ལེ་ཨ་ནན་ད། དེ་ནི་ཁོང་མ་རིག་པ་ཅན་དྲག་པོ་མ་རིག་པ་ཅན་མ་ནེ་མ་ནེ་མ་ནེ་པད་ཨི་ཏུ་ལུས་ཀ་མ་ན་མ། དེ་ཕི་ཡ་སངས་རྒྱས་སི་གསུང་ཙམ་ཅིག་གསུང་ཁན་བོ་གང་མ་ཁེ་ན་དེ་ནང་དག་སེ་ང་ད་མདོ་ཚང་མ་སུ་ཏྲ་ཚང་མ། སུ་ཏྲ་ཚང་མ་སངས་རྒྱས་སི་ཁེ་ན་ཀ་སངས་རྒྱས་ཕེབས་ནང་མཉམ་པོ་ཀུན་དགའ་བོ་ཞབས་ཕྱི་ཡ་སོང་། མ་ན་ཀུན་དགའ་བོ་མ་ན་སུ་ཏྲ་མ་ན་གང་མ་མ་ན་མ་ཐོས་སེ་ཡོད་ཀྱག་ཞུ་རུ་བ་ལེ། དེ་ཐོས་ཁན་བོ་གང་མ་དེ་ནི་ཨི་ཏུའང་ཡོད་ཀྱག། ཡོད་པ་ཙམ་གྱིས་སངས་རྒྱས་སི་ཁེ་ན་སུ་ཏྲ་ ནང་ཅི་ཚང་མ་གསུང་ཆོས་ཐམས་ཅད་གསུང་། ཏེ་ཆོས་གསུང་ཁན་བོ་གང་མ་ཀུན་དགའ་བོའི་ཁེ་ན་ཁོག་ན་ཡོད་ཀྱག་འདི་ན་ད་ཨ་ཟུག་ཨིན་ན། ཡོད་པ་སྟིང་ན་སངས་རྒྱས་རྩྭ་མཆོག་གྲོང་དགོངས་པ་མྱ་ངན་ལས་འདས། དགོངས་པ་མྱ་ངན་ལས་འདས་སེ་ཟླ་གཅིག་གཉིས་གསུམ་གྱི་སྟིང་ན་ཁེ་ན། ཏེ་ནེ་ First Buddhist Conference, Council ཚོགས་ཀྱག་ངེ་ན་ཏེ་རུ་ད། ཏེ་ར་ཁེ་ན་དགྲ་བཅོམ་པ་ 499 ཡོད་ཀྱག་ངེ་ན་ལེ། ད་ཏེ་ན་ཁག་ནེ་ན་མཛད་ཁན། ཏེ་ནེ་ཏེ་ན་ཁེ་ན་ཏེ་ཚོགས་པའི་དབུ་སྐྱོང་པོ་འགོ་འཛིན་པོ་ཁེ་ན་ཏེ་ནེ་ང་ཏང་འོད་སྲུང་ཆེན་པོ་མ་ཧཱ་ཀ་ས་པ་བཞུགས་སེ་ནོག་པ། སྐྱོད་པ་སང་ན་ད་ཏེ་ན་ཙམ་ཅིག་གི་སངས་རྒྱས་སི་ཀ་ན་ཆོས་སུ་བ་ཙམ་ཅིག་ཚོར་ཅི་ཚོར་ཏེ་གང་མ་གདུལ་བྱ་ནོག་པ་ཡང་དག་ས་རཱཇ་གིར་ལ་རཱཇ་གིར་ལ་ཁེ་ན་ཏེ་ནེ་ཏེ་བོ་ལ་སྦྱིན་བདག་པོ་སུ་མཛད་ཀ་ནོག་ཟེར་ན་ཨ་ཇ་ཏ་ཤ་ཏྲུ། ཨ་ཇ་ཏ་ཤ་ཏྲུ་རྒྱལ་པོ་ཁེ་ན་དོ་ལ་སྦྱིན་བདག་མཛད་དེ་འོད་སྲུང་ཆེན་པོའི་ཁེ་ན་དབུ་སྐྱོང་ཨིན་ན་ཁེ་ན་ཏེ་ཚོགས་པ། ད་ཆོས་ཚང་མ་གདུལ་བྱ་ཨིན་ཀྱག་ཏེ་ཚང་མ་ཧ་ལེ། ཆོས་ཚང་མ་གདུལ་བྱ་ཨིན་པ་སང་ན། འོད་སྲུང་ཆེན་པོ་མ་ཧཱ་ཀ་ས་པ་ཐུགས་རྒྱུས་ཨིན་ནོག། ས་སང་ཆོས་མང་པོ་ཨིན་ན་ཐོས་ཁན་ནང་འདི་ན་ཡོད་ཁན་བསགས་སེ། ཏེ་ཤད་ཁན་བོ་ཁེ་ན་ད་ས་སང་ཁག་ཅན་བོ། ཏེ་ནེ་ཀུན་དགའ་བོ་ཡོད་ཀྱག་ཡང་ལེ་ཨ་ནན་ད། ཨིན་ནང་ཁེ་ན་ཨི་ཚོགས་པ་ཁེ་ན་དགྲ་བཅོམ་པའི་ཚོགས་པ་ཨ་ར་ཧ་ཏི། ཀུན་དགའ་བོ་ཁོང་རང་ལོ་ 21 སངས་རྒྱས་སི་ཞབས་ཕྱི་ཞུས་སེ་དོ་བ་སང་སྔན་ལ་སངས་རྒྱས་ནང་མཉམ་པོ་བཞུགས་སེ་ནི་སང་ལོ་སངས་རྒྱས་དགུང་ལོ་ 30 སོང་བ་ན་པ་ལ་ཀུན་དགའ་བོ་མཉམ་པོ་བཞུགས་སེ་ཀྱག་ད་མ་ན་ལག་པ་ལོ་ 21 ད་ཁོང་ཁོ་རང་ཉེར་ན་ཟ་རེ་ཞབས་ཕྱི་ཞུས་སེ་བཞུགས་སེ། ཏེ་སངས་རྒྱས་སི་གསུང་ཁན་ནི་ཆོས་ཚང་མ་ཐུགས་ལ་ཉན་ན་ཚོར་རེ་ཐུགས་ལ་ཡོད་དེ་ནི་སང་། དགྲ་བཅོམ་པའི་གོ་འཕང་མ་ཐོབ་ཀྱག། དགྲ་བཅོམ་པ་མེད་ཀྱག། བ་ཀི་མ་ན་མ་ན་ཁོ་རང་སུ་ཨིན་ན་ང་ཏང་དག་ས་ཨུང་ལི་མ་ལ་སོ་ཕྲེང་ཅན། སོ་ཕྲེང་ཅན་གུན་མི་ 999 རེ་ས་དེ་ཏེ་སྟིང་ནང་སངས་རྒྱས་ནང་མཇལ་ལེ་སངས་རྒྱས་སི་ཁོང་བཏུལ་ལེ་སངས་རྒྱས་ཆོས་གསུངས་སེ་ཁོང་ཁེ་ན་ཐོས་པ་བསམ་པ་སྒོམ་པ་མཛད་བཅུག་སེ། འོ་དེ་ང་ཏང་སོ་ཕྲེང་ཅན་ཨིན་པའི་ཁེ་ན་དགྲ་བཅོམ་པའི་གོ་འཕང་ཐོབ་ཀྱག་བ། སུ་ཨ་ད་མ་ན་མ་ན་སངས་རྒྱས་ནང་མཇལ་ལེ་ཞག་མ་དེ་ན་ཞག་དེ་ན་སྐབས་ཤིག་གི་ཡ་ཉི་མ་རེ་རེ་ཡ་ཟླ་རེ་རེ་ཡ་ཧབ་ཏ་རེ་བདུན་ཕྲག་རེ་རེ་ཡ་ལོ་རེ་རེ་ཡ་ཐོབ་ཁན་ཙམ་ཅིག་དགྲ་བཅོམ་པའི་གོ་འཕང་ཐོབ་ཁན་ནི་ཐོབ་ནང་སངས་རྒྱས་སི་ཏེ་ཙམ་མེ་གསུང་ཐོས་སེ་ཁོང་རང་མཁྱེན་ནི་སང་ཁོང་ནང་འོ་ལ་ཡོད་དེ་ནི་སང་ཀུན་དགའ་བོ་ཁེ་ན་དགྲ་བཅོམ་པའི་གོ་འཕང་མ་ཐོབ་པ་སང་ན། ཏེ་ནེ་ཏེ་དགྲ་ཚོགས་པ་ཁོ་རང་པོ་ཁེ་ན་ཏེ་ནེ་བཀའ་བསྡུས་དང་པོ་ཞུ་བ་དང་ད་བཀའ་བསྡུས་བཀའ་བསྡུ་ཅེས་བཀའ་བསྡུས་དང་པོའི་ནང་ཏེ་ནེ་ཀུན་དགའ་བོ་ཁེ་ན་ཏེ་ཡང་ཐུགས་ས་མ་ཡན་ཀྱག་ཉེ་ན་ཅི་ཡ་ཟེར་ན་དགྲ་བཅོམ་པ་ཨིན་མེན་པ་སང་ན་ད། འོད་སྲུང་ཆེན་པོ་ཐུགས་ལ་དགོངས་ཀྱག་ཞུ་རུག། ད་ཀུན་དགའ་བོའི་ཀ་ན་ཏེ་སངས་རྒྱས་སི་གསུང་པོ་ཚང་མ་ཉན་ཙ་ན་ཁོ་བླ་མ་ཙོགས་ཤོད་པ་ད་ཁོ་ཁོང་གསུང་ཆ་ལོག་པ་གི་ཚང་མ་ཉན་དགོས་པ་སང་ན། གསུང་ཁན་པོ་ཁེ་ན་ལྟག་ག་བཞུགས་ལྟག་ཅེ་བཞུགས་དགོས། ཉན་ཁན་པོ་ཚང་མ་ཡོག་རེ་ཡ་བཞུགས་ཆ་ཚེ་ང་ཏང་ག་ཀ་ན་ཆོས་ཞུ་ཁན་པོ་ནི་ཡོག་ག་ཆོས་གསུང་ཁན་པོ་ཁེ་ན་ལྟག་ག་བཞུགས་དགོས་པ། ཨིན་ན་ཅི་སྐྱོད་ཀྱག་ཀགས་པོ། ད་ཀུན་དགའ་བོའི་ཀ་ན་ཆོས་ཞུ་ན་ཀུན་དགའ་བོ་ལྟག་ག་བཞུགས་ན་བ་ཀི་ཚང་མ་ཁེ་ན་ཡོག་ག་བཞུགས་ཁན་པོ་གང་མ་ཁེ་ན་དགྲ་བཅོམ་པ་རྐྱང་སྐྱོད་པ། དགྲ་བཅོམ་པ་གུན་ཡོག་ག་དགྲ་བཅོམ་པའི་གོ་འཕང་མ་ཐོབ་ཁན་ཀུན་དགའ་བོ་ལྟག་ག་བོར་ན་དོ་མ་འགྲིག། ཡོག་ག་བོར་ན་ཁེ་ན་ཀུན་དགའ་བོའི་ཀ་ན་ཆོས་ཞུ་ཆ་སོང་དེ་དུས་ལ་ཁེ་ན་བླ་མའི་ཚུལ་སྐྱོད་པ་ད་ཁོང་དོ་ན་ཁེ་ན་མ་ཀགས་པོ་སྐྱོད་ཀྱག་ཞུ་བ་ལེ་འོད་སྲུང་ཆེན་པོ། ཏེ་ནེ་ཏེ་ན་འོད་སྲུང་ཆེན་པོ་ཁེ་ན་ཀུན་དགའ་བོ་ཁེ་ན་སྐྱོན་ཁ་ཅིག་བཀལ་ལེ་ན་མ་ཧྲན་ཏེ་ཏེ་ནེ་མ་ན་ཁོང་མ་ན་ཐུགས་ཁྲེལ་བཅུག་སེ་འོ་དེ་ཚོགས་པའི་ནང་ཕིངས་བཏང་ཀྱག་ཞུ་བ་ལེ། ཏེ་སྐྱོན་པོ་ཅི་བཀལ་ཀྱག་ཞུ་ན་ད་ང་ཚོར་ཤ་ལ་ཏེ་འོ་ན་ཙ་པིག་རེ་སིལ་ལང་སིལ་པིན་ཡང་ཏེ་འོ་རེ་ཚོར་ལང་ཚོར་ཏེ་འོ་སང་ཡང་ཡང་ཡོད་འགྲོ་ཡ་ཨི་ཡོ་མེན་འགྲོ་ཏེ་འོ་ཨིན་སྲིད་ཆ་ཏེ་ནོག། ཅིག་ཅིག་ད་ཁེ་ན་སངས་རྒྱས་ད་མ་ན་རྟིང་རྟིང་ན་ད་ཁོང་སྐུ་མྱ་ངན་ལས་འདས་ས་སང་སྔ་ན་དག་ས་ང་ཏང་བེ་ཤ་ལི་ཡོད་ཀྱག་ན་བེ་ཤ་ལི་ན་བཞེངས་སེ་ཏེ་ནེ་ཀུ་ཤི་ན་ག་ཕྱོགས་ལ་ཕེབས་ཙ་ན་ལམ་བར་གྱི་ཡ་ཏེ་ནེ་སངས་རྒྱས་ལ་སྙིང་སྡུག་སྐྱོད་པ་སང་ན་སྙིང་སྡུག་གནང་པ། ཏེ་ནེ་ཀུན་དགའ་བོ་ང་ཆུ་འཐུང་ཆ་རག་ཀུན་དགའ་བོ་ཆུ་ཁྱོང་མོལ་པ་སང་ན་སངས་རྒྱས་སི་ཀུན་དགའ་བོ་ལྷུང་བཟེད་པོ་བསྣམས་སེ་ནང་པང་ཁེས་པ། དག་ས་ང་ཏང་ གངྒཱ་ཡིན་པིན་ན་ག་ད་ཆུ་བོ་ན་ར་ཛ་ན་ན་ར་ཛ་ན་ཡིན་པིན་ན་ག་ཡིན་ནང་དེ་གཙང་སྤེག་ཡིན་ཡ་ཡང་ཡང་གཙང་སྤེག་ཆུང་ངུ་ཅིག་ཡིན་ན་ག་ཡིན་ནང་ལམ་པ་ལ་ཆུ་སྐྱོད་ཀྱག་ཡིན་ན་ཆུ་ཆེན་མེད། དེ་ན་ཁེ་ནང་སངས་རྒྱས་ལྷུང་བཟེད་པོ་པུ་རུམ་ཆུའི་ནང་སྒྲུབ་ཀ་ནས་ཆུའི་ནང་བཅུག་སེ་ནང་པང་ཁྱོངས་ཀྱག་ཡིན་ན་རེ། ཁྱོངས་པ་དེ་ཆུ་འདི་ཀ་སླེབས་སེ་སངས་རྒྱས་ལ་ཕུལ་ཙ་ན་ཆུ་ཁེ་རང་ཏི་ཀུ་ལོག་ལོག་ཡོད་ཀྱག་ཡིན་ན། ཅི་ཟེར་ན་ག་ནམ་དེ་ཀུན་དགའ་བོ་འོ་ནི་གྲོག་པོའི་ནང་གཙང་སྤེག་ནང་ཆུ་བཅུག་དེ་ཀ་ན་ལྟོ་སང་སྟག་རིང་ན་གླང་པོ་ཆེ་500 ཆུ་རྒལ་ལེ་རྒལ་ལེ་སོང་པ་སང་ན་དེ་གླང་པོ་ཆེ་ཚང་མ་ད་སྐྱ་བཏང་མཁན་ནང་ད་རྐང་པ་ནང་ཀ་ལག་རུ་སེ་ཏི་ཀུ་བཏང་པ་སང་ན་དེ་ཆུ་ཁེ་ན་སངས་རྒྱས་ལ་ཕུལ་ཀྱག། ལམ་སེ་ན་སྐྱོད་ཀྱག་ད་ཁོ་མ་ན་འདི་གླང་པོ་ཆེ་འདི་འདུ་བཙོག་པོ་འདུག་འདུ་ཕུལ་ཡིན་སངས་རྒྱས་ལ་ཐུགས་དགོངས་ས་མེད་འགྲོ་པ་ཧི་ལིང་ཡིན་ན་ལམ་སེ་ན་སྐྱོད་པ་གཅིག་འོ་དོ་ཁེ་ན་ཁྱེད་རང་ཞབས་འདྲེན་ཡིན་སངས་རྒྱས་སི་ཞབས་ཕྱི་ཅོ་མཁན་ཅོ་ཁྱེད་རང་སངས་རྒྱས་ལ་ཁེ་ན་དེ་ཆུ་བཙོག་པོ་ཁེ་ན་ཁྱོངས་སེ་ཕུལ་འཇུག་པི་ཀ་ག་ཁ་ཁེ་ན་གླང་ཆེན་500་ཆུ་རྒལ་བའི་དེ་ཏི་ཀུ་ནང་དེ་ཚང་མ་ཡོད་མཁན་ནི་ཆུ་ཁེ་ན་སངས་རྒྱས་ལ་ཕུལ་ཞབས་འདྲེན་དང་པོ་གཅིག། ཁྱེད་རང་སངས་རྒྱས་སི་ཁེ་ན་ན་བཟའ་ཚེར་མ་ཏོག་སེ་ཆད། དེ་ཙ་ན་ཀུན་དགའ་བོ་རང་ཁེ་ན་ན་བཟའ་བཙེམ་རེ་མོལ་པ། ཁྱེད་རང་སངས་རྒྱས་སི་ན་བཟའ་པུག་མེ་ཡོག་ག་བཏབ་པུག་མེ་ཡོག་ག་བཏང་སེ་ཁྱེད་རང་ཚེམ་པོ་བཏང་སེ་ན་བཟའ་ལ། ཁྱེད་རང་དེ་ཟུག་འདུ་ཤེས་མེད་མཁན་སངས་རྒྱས་སི་ན་བཟའ་པུག་མེ་ཡོག་ག་བཏང་མཁན་ཁྱེད་རང་མ་ན་ཅང་མི་འདོད་ཅེས་སི་མི་ཡིན་མ་ན། གསུམ་པ་ཁེ་ན་སུ་ཁེ་ན་སངས་རྒྱས་ན་ཞལ་མཇལ་མ་ཐག་ཏུ་སུ་ཁེ་ན་སངས་རྒྱས་སི་གསུང་ཐོས་མ་ཐག་ཏུ་སུ་ཁེ་ན་སངས་རྒྱས་དང་མཇལ་ལེ་སངས་རྒྱས་སི་གསུང་ཐོས་ཏེ་ཞག་མ་གཅིག་གཅིག་ན་བདུན་ཞག་གཅིག་གཅིག་ན་རྩ་བ་གཅིག་གཅིག་ན་ལོ་གཅིག་གཅིག་ན་དེ་ཚང་མ་ཁེ་ན་ཡོད། དགྲ་བཅོམ་པའི་གོ་འཕང་ཐོབ་སེ་སོང་། ཁྱེད་རང་ལོ་21ད་མ་ན་སངས་རྒྱས་སི་ཞབས་ཕྱི་ཁོ་རང་ཞུས་སེ་མཉམ་པོ་འདུག་སེ་ཡང་ཁེ་ན་དགྲ་བཅོམ་པའི་གོ་འཕང་ཁྱེད་རང་མ་ཐོབ། དོ་སང་ཞབས་འདྲེན་གྱི་ཅང་མི་འདོད་ཅེས་སི་ཁྱེད་རང་མ་ཅི་ཅང་ཡིན་མི་རུང་། མོལ་པ་སང་ན་མ་དེ་ཀུན་དགའ་བོ་ཁེ་ན་བདེན་པའི་ཙ་པིག་མ་ན་པ་ཁྲེལ་པ་རང་ཁྲེལ་པ་ད་ཅི་ས་རིན་པ་ཟེར་ནང་མ་ན་མ་ན་མ་ན་མ་འགྲིག་ག་ཡིན་ནོག། ད་ཨ་སི་ལ་ཏན་ཏན་མ་ན་ང་མ་ན་པ་ཐོས་པ་ས་སང་མང་པོ་ང་ཆོས་པོ་སངས་རྒྱས་སི་གསུང་མཁན་ནི་དེ་གང་མ་ངེ་ལ་དགྲ་བཅོམ་པའི་གོ་འཕང་ཨ་སི་ལ་ང་མ་ཐོབ་མ་ན་མ་ན་མ་འགྲིག་ཡ་ནོག། དེ་ནས་དེ་ཀ་ན་བཞེངས་སེ་སྐྱོད་དེ་བམ་པོ་སྐྱོད་དེ་བཞེངས་སེ་སྐྱོད་དེ། དེ་ནས་དེ་ན་ན་བདུན་ཞག་གཅིག་པ་དེ་སངས་རྒྱས་སི་གསུང་མཁན་ནི་ཆོས་གང་མ་ལ་ཁེ་ན་ཐོས་པ་ཁོ་སང་ལས་ཡོད་དེ་ནོག། དེ་ནས་བསམ་པ་ནང་སྒོམ་པ་མཛད་དེ་ཞག་མ་བདུན་ནས་དགྲ་བཅོམ་པའི་གོ་འཕང་ཐོབ་སྟེ། དགྲ་བཅོམ་པའི་གོ་འཕང་ཐོབ་སྟེ་དེ་ནས་ག་རུ་ང་དང་བཀའ་བསྡུ་དང་པོ་ས་ལེད་པིན་རཱཇ་གིར་ལ། དེ་ཙ་ཕེབས་པ་སང་ན་དེ་ཙ་ན་ཨ་ན་འོད་སྲུང་ཆེན་པོ་ཁེ་ན་ཀུན་དགའ་བོའི་ཕིའ་ཁྲི་བཤམས་ཏེ་ཁྲིག་བཅོས་སེ་ཁོང་ཁེ་ན་བྱོན་པ་ལེགས་ཞུ་ཆ་ལ་མེད་ན་ཁོ་རང་གྲ་སྒྲིག་ཕརསྚ་ཀ་ལ་བཅོས་ཀྱང་ཡིན་ན། བྱོན་པ་ལེགས་ཀུན་དགའ་བོ་བྱོན་པ་ལེགས། དགྲ་བཅོམ་པ་ཀུན་དགའ་བོ་བྱོན་པ་ལེགས། ཡང་ན་དགྲ་བཅོམ་པའི་གོ་འཕང་ཐོབ་ཚར། དེ་ནས་ཀུན་དགའ་བོ་ཨ་ཀ་བཞུགས་སེ་དེ་སངས་རྒྱས་སི་གསུང་ད་ཙམ་ཅིག་ཐོས་མཁན་པོ་གང་མ་དེ་ནས་ཁོང་གསུང་བ་མཛད་ཀྱག་དེ་ག་ནས། འོ་དོན་དག་པོ་ཁེ་ན་ང་ཏང་ཁེ་ན་ཐོས་པ་ནང་མཉམ་པོ་བསམ་པ་ནང་སྒོམ་པ་མེད་ན་ཨེ་ལོ་ཆ་ན། དེ་ནས་སངས་རྒྱས་ཁོ་རང་ནང་མཉམ་པོ་སངས་རྒྱས་སི་ནོ་ཁོ་རང་ཀུན་དགའ་བོ་བཞུགས་སེ་ཡང་དེ་ནས་སངས་རྒྱས་སྐུ་མྱ་ངན་ལས་འདས་ས་པ་ལོ་21 ཨ་སང་24པ་ལ་21། ལོ་དེ་ཚེ་སངས་རྒྱས་ནང་མཉམ་པོ་བཞུགས་ནང་དེ་གསུང་ཐམས་ཅད་ཐོས་ནང་དགྲ་བཅོམ་པའི་གོ་འཕང་ཁེ་ན་ཀུན་དགའ་བོ་སྟིང་ན་ཁེ་ན་ཐོས་པ་ཡོད་མཁན་པོ་ལ་བསམ་པ་ས་ལེ་སྒོམ་པ་ས་ལེ་མེ་ནི་མ་ཐོབ་ཀྱག་ཞུ་དུ་ཨ་ལེ་ཨེ་ལོ་སྐྱོད་ཀྱག། སྐྱོད་པ་ང་ཏང་ཁེ་ན་དེ་ན་ཙོགས་ལ་ཁེ་ན་ད་ཁ་འདོན་དགེ་སྦྱོར་ཅི་ཚང་མ་མཛད་ན་ནོག། ཀ་རུ་བླ་མ་སྐྱེས་བུ་དམ་པ་ཚང་མ་གསུང་ཆོས་གསུང་འདུག་ཟེར་ན་དེ་ཀ་བང་ས་ལ་ནོག། ང་ཏང་ཡ་ཁེ་ན་ང་ཏང་ད་རེ་ཌི་ཡོ་བརྒྱུད་དེ་ད་ང་ཏང་ཊི་ཝི་བརྒྱུད་དེ་ད་ང་ཏང་དེ་ཝཊས་ཨེབ་བརྒྱུད་དེ་ད་ང་ཏང་ཡུ་ཊུབ་བརྒྱུད་དེ་ཡ་ཨིན་ན་སུ་བང་ཁེ་ན་བླ་མ་བཟང་རིགས་བཟང་ཚ་དེ་ཀ་ན་གསུང་བཟང་རིགས་བཟང་ཚ་ཐོས་སེ་ལོག་པ། དོ་ལ་ཁེ་ན་ཏན་ཏན་གྱི་ཅོས་སེ་བསམ་པ་བཏང་མ་ཐུབ་ན། དོ་ན་མཉམ་པོ་སྒོམ་པ་ཅོ་མ་ཐུབ་ན། དེ་ནས་ང་ཏང་རང་གི་སེམས་སི་རྒྱུད་ལ་འགྱུར་བ་ཁྱོང་མ་ཐུབ་ན་འགྱུར་བ་མ་ཐེབས་ན། བླ་མ་རེ་རེ་ནང་མཇལ་ལེ་ནི་གསུང་ལན་པོ་རེ་རེ་ཐོས་སེ་ནི་དེ་ཀ་བསམ་པ་བཏང་སེ་སྒོམ་པ་བཏང་སེ། ཞག་དང་ནི་ང་ཏི་མི་ཚེ་ནང་ཁེ་ན་སྤྱོད་པ་ནང་དེ་ཚང་མའི་ནང་འགྱུར་བ་མ་ཁྱོང་ན་བསམ་པ་ནང་ལྟ་བ་ནང་སྤྱོད་པའི་ནང་དེ་ནས་ཁོ་གཟིགས་སང་། ལེགས་པའི་སྐར་མ་སངས་རྒྱས་ལ་ལོ་24ཞབས་ཏོག་ཞུས་སེ་སྡེ་སྣོད་12ལྷོ་ན་ཡོད་ནང་ཡི་དྭགས་ལ་སྐྱེས། ཀུན་དགའ་བོ་ཁེ་ན་དེ་ཚེ་མཉམ་པོ་བཞུགས་ཏེ་སངས་རྒྱས་སི་ནོ་ཡིན་ནང་། དེ་ནས་དགྲ་བཅོམ་པའི་གོ་འཕང་མ་ཐོབ་པར་སྟིང་ན་མ་ནི་མ་ཐོབ། སྐྱོད་པ་ས་ན་ང་བསམ་ད་ང་ཏང་མ་མང་པོ་སྤེ་ར་ས་ལ་ནོག་པ། པ་ད་མ་ན་ང་ཏང་ཁེ་ནང་ཆོས་ཟུམ་ཅ་ནང་ད་མ་ན་ང་ཏང་ཁེ་ནང་ཏང་དེ་ནི་ད་དེ་སྡེ་སྣོད་ང་ཏང་གཞུང་ཆེན་13་དེ་ཚང་མའི་ཀ་ང་ཏང་ཁྲིད་ཞུ་བ་ནོག། བླ་མ་སྐྱེས་བུ་དམ་པ་ཚང་མ་ན་རྒན་ཚང་མ་ན་མི་འདྲ་མི་འདྲ་ཁྲིད་ད་ནོག་དཔེ་ཆ། རང་བཞིན་ནི་ཁེ་ན་ང་ཏང་ན་དེ་ཁ་འདོན་དགེ་སྦྱོར་མཛད་མཁན་ནི་མ་ན་ཤོ་ལོ་ཀ་གཅིག་གཉིས་གསུམ་བཞི་ལྔ་10་རེ་གཅིག་རེ་ཡོད་མཁན་པོ་ལ་ཁེ་ན་ཏན་ཏན་གྱི་ཅོས་སེ་ཞིབ་གསལ་གྱི་ཅོས་སེ་དེ་ན་ཅི་གསུངས་སེ་ནོག་ཚིག་རེ་རེ་ནང་རེ་རེ། དེ་བོ་ཧ་གོ་ར་ཧེ། དེ་བོ་ཧ་གོ་ན་དེ་ཀ་ང་ཏང་ཐུགས་བསམ་ས་རེ་ད་ཧེ། ཐུགས་བསམ་ས་ན་དེ་ཀ་སྒོམ་པ་མཛད་རེ་ད་ཧེ། སྒོམ་པ་མཛད་དེ་ཁེ་ན་ང་ཏང་ཕྱག་ལེན་ཉམས་ལེན་ཡིན་ན་སླེབས་པེ་ད་ཧེ། ཨ་ཏི་ན་འགྱུར་ཅེག་ཁེ་ཁྱོང་ཐུབ་པེ་ད་ཧེ། དོ་ཐུབ་ན་ནི་མ་ཕན་ཐོགས་ཅང་སྐྱོད་ཆ་ནོག་བསམ། ང་རང་དེ་ཕེ་ཁེ་ན་དེ་རིང་ན་ཕར་ལ་དང་ན་ཕར་ལ་ང་མ་ན་ཚིག་རེ་རེ་ནང་རེ་རེ་ང་མ་ན་པ་ཐ་གོ་བཅུག་སེ་དེ་འོ་ནི་ཧ་མ་གོ་ཀར་ནི་མ་ན་ཡང་དེ་འོ་ན་རྒྱན་དེ་དེ་ཟུག་རེ་བྲིས་སེ། དེ་ནི་མ་ན་གོ་མ་ན་ང་བསམ་པ་བཏང་སྤ་དེ་ཟུག་ཞིག་རག་བསམ་ངེ་ན་ལེ། ཤོད་པ་ཡོ་ཁེ་ན་ངེ་ཅག་ན་སྤྱན་ལམ་སྙན་ལམ་ང་ཡི་པདྨ་བཀའ་ཐང་ན་ཡོད་ཁན་ནི་ལེགས་པའི་སྐར་མ་ནང་དེ་ནས་ཀུན་དགའ་བའི་སངས་རྒྱས་སི་ཞབས་ས་གཉིས། ཁོང་ངི་རུང་སྤོ་ང་ཏང་ཚང་མ་ཁེ་ན་དེ་ཀ་མ་མང་པོའི་ཐུགས་བསམ་སལ་ཐུབ་ཆ་ཞིག་ཡང་རག་ཕན་ཐོགས་ཆ་རག་བསམ་སེ། དེ་ཡང་སྤྱན་ལམ་སྙན་ལམ་ཕུལ་ལེ། ང་ལ་ཞུས་ཁན་ནང་བཞིན་ཙོགས་ལ་མཁས་པ་ཚང་མ། དགེ་བཤེས་ཚང་མ། མཁན་པོ་ཚང་མ། བླ་མ་སྐྱེས་བུ་དམ་པ་ཚང་མ། དེ་ཚང་མའི་ཕི་ཡ་མེད། ང་རང་ཚོ་ཡང་ང་རང་ཚོ་མན་དལ་ཁན་ཨི་ཚང་མ་རུ་བ་རྩ་ལ་དུས་མེད་ཁན་ཡུ་ཊུབ་ནང་དེ་ཚང་མའི་ནང་དེ་འོན་ལ་ཕན་ཐོགས་སེ་ན་བསམ་སེ་དེ་ནང་དམིགས་བསལ་ལེ་ཨ་ད་ནོ་ནོ་ཚ་བོ་ཚ་མོ་ཚང་མ་ལ་ཕན་ཐོགས་སེ་ན་བསམ་སེ་ང་ཡི་སྐྱན་ཐུང་པོ་ཕུལ་ལེ་ཇ་ལེ། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།